ܐܚܘܢܘ̈ܬܢ ܥܠܢ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ ܐܬܘܪܝܬܐ. ܐܕܝܘܡ ܒܚܕܘܬܐ ܪܒܬܐ ܒܓܡܥܐ ܝܘܚ ܟܠܢ ܠܐܟܐ، ܒܕܐܗܐ ܕܝܗܒܚ ܩܬܘܟܘܢ ܦܠܛ̈ܐ ܕܓܡܥܝܬܐ ܕܟܢܘܫܝܐ ܣܘܢܗܕܝܩܝܐ، ܝܢ ܓܡܥܝܬܐ ܕܟܢܘܫܝܐ ܣܘܢܗܕܝܩܝܐ ܕܗܘܐ ܠܗܘܢ ܡܢ ܝܘܡܐ ܕ6 ܒܝܪܚܐ ܕܐܝܠܘܠ ܗܠ 8 ܒܕܐܗܐ ܫܢܬܐ ܠܐܟܐ ܓܘ ܥܘܡܪܐ ܪܒܐ ܕܡܪܝ ܝܘܚܢܢ ܡܥܡܕܢܐ ܓܘ ܡܕܝܢܬܐ ܕܐܪܒܝܠ. ܘܢܝܫܐ ܕܐܗܐ ܟܢܘܫܝܐ ܝܗܘܐ ܩܐ ܓܘܒܝܐ ܕܦܛܪܝܪܟܐ ܕ122 ܥܠ ܟܘܪܣܝܐ ܕܣܠܝܩ ܘܩܛܝܣܦܘܢ. ܐܚܘܢܘ̈ܬܢ ܥܠܢ̈ܐ ܟܠܗ ܓܡܝܥܐ ܝܢܐ ܡܢ ܗܘܦܪܟܝ̈ܐ ܦܪ̈ܝܫܐ ܦܪ̈ܝܫܐ، ܫܒܘܩ ܡܢ ܛܘܒܬܢܘܬܗ ܡܪܝ ܐܦܪܝܡ ܡܘܟܢ ܡܝܛܪܦܘܠܝܛܐ ܕܟܠܗ ܗܢܕܘ، ܗܘ ܕܠܐ ܡܨܝ ܠܗ ܐܬܐ ܒܘܬ ܚܘܠܡܢܐ. ܐܝܢܐ ܫܘܕܪܗ ܟܬܝܒܐܝܬ ܠܚܝܠܐ ܘܠܡܢܕܝ ܕܒܚܫܒܐ ܗܘܐ ܩܕ ܝܠܗ ܩܐ ܛܒܬܐ ܘܝܘܬܪܢܐ ܕܥܕܬܐ ܟܠܢܐܝܬ. ܒܛܠܒܢ ܟܠܘܟܘܢ ܗܘܝܬܘܢ ܫܪܝܟܐ ܥܡܢ ܒܨܠܘܬܐ ܥܠ ܚܘܠܡܢܐ ܕܐܚܘܢܢ ܡܪܝ ܐܦܪܝܡ ܡܝܛܪܦܘܠܝܛܐ، ܕܐܠܗܐ ܝܗܒܠ ܠܗ ܚܘܠܡܢܐ ܛܒܐ ܘܒܚܝܠܐ ܕܐܠܗܐ ܒܬ ܚܙܚ ܠܗ ܩܐ ܟܢܘܫܝܐ ܕܝܢܐ ܒܐܬܝܐ ܕܗܘܐ ܥܡܢ. ܒܝܕ ܦܪܦܠܬܐ ܒܐܠܗܐ ܡܪܐ ܕܟܠ، ܘܒܡܨܥܝܘܬܐ ܕܥܘܕܪܢܐ ܕܪܘܚܐ ܕܩܘܕܫܐ، ܘܒܪܘܚܐ ܕܐܚܘܢܘܬܐ ܘܚܘܒܐ ܐܚܝܐ، ܐܢܝ ܓܡܥܝܬ̈ܐ ܟܠܗ ܫܩܝܠ ܠܗܘܢ ܫܘܦܐ ܓܘ ܕܐܢܝ ܝܘܡܢ̈ܐ ܩܐ ܓܘܒܝܐ ܕܦܛܪܝܪܟܐ، ܗܘ ܕܫܩܠ ܗܘܐ ܫܘܦܐ ܡܢ ܒܬܪ ܕܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ ܡܘܩܪܒܐ ܠܗ ܠܡܫܬܐܠܢܘܬܗ ܡܢ ܫܢܬܐ ܕܥܒܪ. ܗܠܒܬ ܡܘܩܪܒܐ ܗܘܐ، ܐܝܢܐ ܐܕܝܘܡ ܒܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ ܠܐ ܡܨܝ ܠܢ ܓܡܥܚ، ܘܚܕ ܡܢܝܗܝ ܝܗܘܐ ܐܢܝ ܣܒܒ̈ܐ ܕCOVID ܝܢ ܡܪܥܐ ܕܟܘܪܘܢܐ ܕܗܘܐ ܠܗ، ܥܘܪܩܠ ܗܘܐ ܠܗ ܟܢܘܫܝܐ ܗܠ ܕܐܚܪܢܐ ܩܕܝܫܘܬܗ ܩܛܝ ܗܘܐ ܠܗ ܩܕ 6 ܒܕܐܗܐ ܝܪܚܐ ܐܗܐ ܟܢܘܫܝܐ ܫܩܠ ܗܘܐ ܫܘܦܐ. ܘܐܢܝ ܩܕܝܫܘܬܗ ܡܢ ܣܒܒ ܚܘܠܡܢܐ ܕܝܗ ܛܠܒ ܗܘܐ ܠܗܘܢ ܩܕ ܡܢܝܚ ܡܢ ܡܫܬܐܠܢܘܬܐ ܕܩܬܘܠܝܩܐ ܦܛܪܝܪܟܐ، ܘܐܚܘܢܘ̈ܬܐ ܥܠܢ̈ܐ ܓܡܥܝ ܟܠܗ ܒܚܕ ܚܘܒܐ ܚܝܐ، ܦܪܫܝ ܩܐ ܓܢܝܗܝ ܡܢ ܒܝܢܬܝܗܝ ܠܚܕ ܡܢ ܐܚܘܢܐ ܕܝܗ ܩܕ ܗܘ ܗܘܐ ܫܩܠ ܐܗܐ ܡܫܬܐܠܢܘܬܐ ܕܟܘܪܣܝܐ ܦܛܪܝܪܟܝܐ ܕܣܠܝܩ ܘܩܛܝܣܦܘܢ. ܒܝܕ ܛܝܒܘܬܐ ܕܪܘܚܐ ܕܩܘܕܫܐ ܡܚܘܒܐ ܝܘܢ ܕܐܕܝܘܡ ܝܘܡܐ ܡܕܥܢ ܩܐ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ ܐܬܘܪܝܬܐ، ܩܕ ܡܛܝ ܗܘܐ ܠܗ ܟܢܘܫܝܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܟܠܗ ܣܘܙܓܪ ܗܘܐ ܠܗܘܢ ܩܕ ܝܗܒܝ ܗܘܐ ܩܐܠܝܗܝ ܒܘܫܝܘܬܐ ܒܝܕ ܥܘܕܪܢܐ ܕܪܘܚܐ ܕܩܘܕܫܐ، ܐܝܟ ܕܐܡܝܪܝ، ܩܐ ܐܚܘܢܢ ܐܦܣܩܘܦܐ ܡܪܝ ܐܘܐ ܪܘܝܠ. ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܒܣܝܡܐ ܐܚܘܢܐ. ܐܚܟܝ ܒܥܝܢ ܡܕܥܢ ܒܟܪܝܘܬܐ ܒܘܬ ܐܚܘܢܢ ܡܪܝ ܐܘܐ ܪܘܝܠ، ܝܠܗ ܐܦܣܩܘܦܐ ܕܟܠܝܦܘܪܢܝܐ ܓܘ ܐܬܪܐ ܕܐܡܪܝܟܐ. ܗܪ ܩܐ ܪܒܐ ܫܢ̈ܐ ܗܘܝܐ ܝܠܗ ܢܛܪ ܪܙܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ، ܘܚܕܪܝܐ ܝܘܠܦܢܗ ܪܒܐ ܓܡܝܪܐ ܝܠܗ ܘܝܠܗ ܐܝܬ ܠܗ PhD ܒܬܐܘܠܘܓܝܐ. ܚܣܝܘܬܗ ܝܘܡܐ ܕܬܠܬܒܫܒܐ، ܡܚܠܝܬܐ، ܝܘܡܐ ܕ13 ܒܐܗܐ ܝܪܚܐ ܕܒܬ ܦܩܐ ܝܠܗ ܥܐܕܐ ܕܨܠܝܒܐ، ܝܘܡܐ ܕܬܪܘܫܒܐ، ܟܕ ܓܡܥܚ ܟܠܢ ܠܐܟܐ ܒܗܕܝܪܘܬܐ ܕܐܚܘܢܘ̈ܬܝ ܥܠܢ̈ܐ ܒܬ ܓܡܥܚ ܘܩܝܘܡܐ ܡܢ ܚܬܘ̈ܬܐ ܥܕܬܬ̈ܐ ܘܒܝܕ ܠܐܟܐ ܫܘܠܛܢܐ ܕܐܝܬܠܢ ܘܐܪ̈ܚܐ ܡܢ ܠܒܕܪ ܘܥܕܬ̈ܐ ܐܚܪ̈ܢܐ، ܟܠܗ ܒܬ ܓܡܥܚ ܩܕ ܫܪܚ ܩܕܡܬܐ ܒܣܝܡܝܕܐ ܕܩܬܘܠܝܩܐ ܦܛܪܝܪܟܐ. ܒܕܐܗܐ ܝܘܡܐ ܘܒܕܐܗܐ ܚܕܘܬܐ ܪܒܬܐ ܕܐܝܬܠܢ، ܡܣܘܩܐ ܝܘܚ ܬܫܒܘܚܬܐ ܠܐܠܗܐ ܚܢܢܐ ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܗܘ ܕܗܡܫܐ ܗܘܝܐ ܝܠܗ ܥܡ ܕܐܗܐ ܥܕܬܐ، ܠܐ ܝܠܗ ܫܒܝܩܗ ܓܘ ܟܠܗ ܥܣܩܘܝܬ̈ܐ ܕܥܒܝܪܬܐ ܝܠܗ ܐܢܝ 2000 ܫܢ̈ܐ. ܕܒܝܩܐ ܝܠܗ ܒܐܝܕܢ ܘܗܝܪܢ ܝܠܗ ܘܗܝܪܐ ܝܠܗ ܩܐ ܕܐܗܐ ܐܘܡܬܐ ܘܩܐ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ، ܩܕ ܡܨܝܐ ܝܢܐ ܓܘ ܟܠܗ ܐܝܟܢܝܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܨܝܐ ܝܢܐ ܕܓܒܝ ܩܐ ܓܢܝܗܝ ܚܕ ܒܒܐ ܕܗܘ ܗܘܐ ܩܬܝܗܝ ܡܗܕܝܢܐ ܘܪܥܝܐ ܛܒܐ، ܕܕܒܩ ܘܛܪܐ ܠܕܐܗܐ ܓܡܝ ܕܥܕܬܐ، ܘܝܬܝܪܐܝܬ ܒܕܐܢܝ ܐܝܟܢܝܘܬ̈ܐ ܪܒܐ ܙܚܡܬ ܗܕܝܐ ܕܘܢܝܐ ܕܝܠܗ ܒܥܒܪܐ ܓܘܝܗܝ. ܒܘܬ ܕܐܗܐ ܪܒܐ ܗܝܡܢܘܬܢ ܝܠܗ ܩܕ ܚܣܝܘܬܗ ܡܪܝ ܐܒܐ ܐܦܣܩܘܦܐ، ܗܝ ܥܕܢܐ ܕܫܩܠ ܠܗ ܐܗܐ ܕܪܓܐ ܩܕܝܫܐ، ܒܬ ܗܘܐ ܗܘ ܒܒܐ، ܗܘ ܪܥܝܐ ܛܒܐ، ܕܚܕܐ ܓܗܐ ܐܚܪܬܐ ܡܟܡܠ ܠܗ ܠܕܐܗܐ ܡܙܠܬܐ ܬܫܥܝܬܢܝܬܐ ܕܥܕܬܘܟܘܢ ܩܕܝܫܬܐ ܘܥܕܬܐ ܕܟܠܢ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܪ ܒܕܗܝ ܥܕܢܐ ܟܕ ܐܬܚ ܐܡܪܐ ܝܘܚ، ܒܥܝܚ ܡܩܪܒܚ ܚܘܒܢ ܘܩܘܒܠܛܝܒܘܬܢ ܪܒܬܐ ܘܐܝܩܪܢ ܩܐ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܕܓܘ ܕܐܢܝ ܐܫܬܐ ܫܢ̈ܐ ܐܦܢ ܕܡܪܝܥܐ ܝܗܘܐ، ܐܝܢܐ ܩܘܒܠ ܠܗ ܕܫܩܠ ܠܗ ܐܗܐ ܟܪܬܐ ܝܩܘܪܬܐ ܥܠ ܟܬܦܬܗ. ܓܘ ܡܬܚܐ ܕܐܢܝ ܐܫܬܐ ܫܢ̈ܐ ܡܨܝ ܠܗ ܩܕ ܐܗܐ ܥܕܬܐ ܡܕܒܪܐ ܒܡܥܕܪܢܘܬܐ ܕܐܚܘܢܘ̈ܬܗ ܥܠܢ̈ܐ. ܒܘܬ ܕܐܗܐ ܐܝܬܠܢ ܚܕ ܩܘܒܠܛܝܒܘܬܐ ܪܒܐ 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 ܪܒܬܐ ܡܢ ܩܕܝܫܘܬܗ ܕܡܪܝ ܓܝܘܪܓܝܣ، ܒܘܬ ܚܘܒܗ، ܒܘܬ ܡܪܚܡܢܘܬܗ، ܒܘܬ ܒܣܝܡܘܬܗ، ܒܘܬ ܡܪܝܟܬܐ ܕܒܝܢܗ ܘܒܘܬ ܡܣܝܒܪܢܘܬܗ ܕܡܘܩܪܒܐ ܠܗ ܐܢܝ ܐܫܬܐ ܫܢ̈ܐ ܕܥܒܪܘܢ ܒܘܬ ܚܛܪ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܠܒܬ، ܐܦ ܙܐ ܡܚܘܒܐ ܝܘܢ ܡܢ ܓܒܐ ܕܐܚܘܢܘ̈ܬܝ ܥܠܢ̈ܐ ܟܠܗ ܠܐܟܐ ܕܡܩܪܒܢ ܩܘܒܠܛܝܒܘܬܐ ܩܐ ܫܘܠܛܢܐ ܕܐܩܠܝܡܐ ܥܠ ܟܠܗ ܗܝܪ̈ܝܬܐ ܘܥܘܕܪܢܐ ܕܡܘܩܪܒܐ ܠܗ ܩܐ ܩܛܪܬܐ ܕܐܗܐ ܟܢܘܫܝܐ ܣܘܢܗܕܝܩܝܐ ܠܐܟܐ ܓܘ ܕܐܗܐ ܡܕܝܢܬܐ ܒܪܝܟܬܐ ܕܐܪܒܝܠ. ܗܕܟܐ ܡܙܝܘܕܐ ܝܘܚ ܘܒܐܡܪܐ ܝܘܚ ܩܕ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܛܒܐ، ܐܠܗܐ ܒܒܐ، ܐܢܝ ܗܘܝ ܥܡܘܟܘܢ ܐܡܝܢܐܝܬ، ܘܒܛܠܒܐ ܝܘܚ ܕܐܡܝܢܐܝܬ ܐܚܬܘܢ ܙܐ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܐܝܟܐ ܕܝܬܘܢ، ܓܘ ܟܠ ܐܬܪܐ ܕܝܬܘܢ ܒܚܝܐ، ܕܐܕܝܘܡ ܙܘܕܐ ܡܢ 40 ܐܬܪ̈ܘܬܐ ܒܢܝ̈ ܥܕܬܐ ܡܒܘܪܒܙܐ ܝܢܐ ܓܘܗ، ܒܛܠܒܐ ܝܘܚ ܕܐܚܬܘܢ ܙܐ ܫܘܬܦܝܬܘܢ ܥܡܢ، ܫܪܝܟܝܬܘܢ ܥܡܢ ܒܨܠܘܬܐ ܒܘܬ ܚܛܪ ܕܚܣܝܘܬܗ ܡܪܝ ܐܒܐ ܘܒܘܬ ܚܛܪ ܕܥܕܬܐ ܩܕܝܫܬܐ، ܩܕ ܒܚܝܠܐ ܕܐܠܗܐ ܘܡܢܬܝܬܐ ܕܡܪܝܐ ܘܒܣܢܕܬܐ ܕܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܐܗܐ ܥܕܬܐ ܒܬ ܦܝܫܐ ܝܗܒܐ ܛܥܘܢܝܬ̈ܐ ܪ̈ܘܚܢܝܐ ܩܐ ܒܢܘܢ̈ܐ ܘܒܢܬ̈ܗ ܓܘ ܟܠ ܐܬܪܐ ܕܝܢܐ. ܡܪܝܐ ܒܪܟ ܠܘܟܘܢ، ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܘܟܘܢ. ܒܛܠܒܢ ܡܢ ܐܚܘܢܝ ܚܣܝܘܬܗ ܡܪܝ ܐܒܪܣ ܐܦܣܩܘܦܐ ܠܐܟܐ ܕܐܪܒܝܠ، ܕܗܡܙܡ ܩܬܘܟܘܢ ܒܠܫܢܐ ܗܠܒܬ ܕܩܘܪܕܬ، ܘܒܬܪ ܗܕܐ ܒܠܫܢܐ ܕܥܪܒܬ ܒܬ ܩܪܝ ܠܗܘܢ. ܦܩܕܘܢ. بەڕێزان، یەکەم جار بە زمانی کوردی بەیاننامەی کۆمەڵگای پیرۆزی کەنیسەی ڕۆژهەڵاتی ئاشووری. لە بەرواری 6 تا 8ی مانگی ئەیلوول ساڵی 2021، کۆمەڵگای پیرۆزی کەنیسەی ڕۆژهەڵاتی ئاشووری دەستی بە کارکردنی کرد بە سەرۆکایەتی مەتران مار میلس زەیا، مەترانی ئوسترالیا و نیوزیلەندا و لوبنان، بە بەشداری هەموو ئەسقوفە بەڕێزەکان، جگە لە مەتران مار ئەپرم موکەن، مەترانی هیندستان بەهۆی نەخۆشی جەستەی. ئەم دانیشتنەش لە کەنیسەی مار یوحەنای مەعمەدان لە عەنکاوە بەڕێوەچوو، ئەمەش بەهۆی بەتاڵی کورسی پاتریەرکی کەنیسەکەمان، دوای ئەوەی قەداسەتی مار گیۆرگیس سێیەمی سڵیوە دەستی لەم لێپرسراوەتییە کێشا بەهۆی نەخۆشی جەستەی. لە دوو ڕۆژی یەکەم ئەم دانیشتنە دانوستاندن کرا سەبارەت بە چۆنیەتی بەڕێوەچوونی هەڵبژاردنی پاتریەرکی نوێ، و لە ڕۆژی سێیەم ڕێوڕەسمی ئایینی بە سەرپەرشتی مار ئیلیا ئیسحاق ئەسقوفی بەغدا و جۆرجیا و ئۆکرانیا بەڕێوەچوو. پاشان بە دانیشتنی کۆتایی بەڕێوەچوو بۆ هەڵبژاردنی پاتریەرکی نوێ، کە هەڵبژاردنەکە بەڕێز مار ئاوە ڕۆیەل ئەسقوفی کالیفۆرنیا دەستنیشان کرا وەک پاتریەرکی وەک پاتریارکی 122مین پاتریارکی کەنیسەی ڕۆژهەلاتی ئاشووری لەسەر کورسی سالیق قتیسفون. پاش کۆتایی هاتن بەم هەڵبژاردنە، پاتریارکی نوێ و مەتران و ئەسقوفەکان بەڕێ کەوتن بۆ شوێنی دانیشتنی پاتریارک مار گیۆرگیس سڵیوە بۆ پێگەیاندنی ئەنجامی کۆتایی هەڵبژاردنەکە. لە ڕێکەوتی 13ی 9 لەم مانگە، لە ڕۆژی جەژنی سەڵیبی پیرۆز، ئاهەنگی ڕەسامەتی پاتریارکی نوێ بەڕێوە دەچیت. لێرەوە دەمانەوێت سوپاسی خۆمان ئاراستەی حکوومەتی هەرێمی کوردستان بکەین بۆ ئەو هەموو ئاسانکردنە بۆ گەیشتنی ئەسقوفەکان و جێگای نیشتنیان، بۆ ئەوە زۆر زۆر سوپاسیان دەکەین. تصريح إعلامي من المجمع الانتخابي لاختيار البطريرك 122 لكنيسة المشرق الآشورية في العالم. باسم الآب والابن والروح القدس. آمين. يسر المجمع المقدس لكنيسة المشرق الآشورية أن يعلن لجميع مؤمني الكنيسة في كل مكان على النتيجة التي توصل إليها المجمع الانتخابي المنعقد للفترة من 6 إلى 8 من أيلول عام 2021 في كاتدرائية القديس مار يوحنا المعمدان في مدينة أربيل لاختيار البطريرك 122. فقد اجتمع جميع آباء الكنيسة الأجلاء من جميع أبرشيات دول العالم، عدا غبطة المطران مار أبرم موكن، مطران الكنيسة في الهند، والذي منعته حالته الصحية من الحضور إلى المجمع الانتخابي. نصلي إلى الرب القدير ونطلب منه أن يمنحه موفور الصحة والعافية، متمنين أن نراه معنا في المجامع القادمة بمشيئة الرب. وبالتضرع إلى الرب القدير وبإلهام من الروح القدس وبروح المحبة والأخاء، جرت جلسات الاجتماعات التحضيرية الخاصة بانتخاب بطريرك جديد للكنيسة خلفا لقداسة البطريرك مار جيورجيس الثالث الصليوة، الذي قدم استقالته العام الماضي لأسباب صحية. نصلي إلى الرب القدير أن يمنح قداسته الصحة والشفاء الكامل، ونقدم له جزيل الشكر والاحترام والامتنان على خدمته المقدسة الجليلة على كرسي سالق قطيسفون للأعوام الستة الماضية. وبنعمة وهداية من الروح القدس، يسرنا في هذا اليوم 8 من شهر أيلول من عام 2021 أن نعلن لكم أن المجمع المقدس للكنيسة، وبعد الانتهاء من التصويت والحصول على غالبية الأصوات، إن الروح القدس قد اختار نيافة مار آوى رويل، أسقف كاليفورنيا، ليكون البطريرك 122 لكنيسة المشرق الآشورية، خلفا لقداسة البطريرك مار جيورجيس الثالث الصليوة. وستتم رسامة البطريرك المنتخب في يوم عيد الصليب، يوم الاثنين 13 من هذا الشهر، في كاتدرائية القديس مار يوحنا المعمدان في أربيل، بحضور جميع آباء الكنيسة وممثلي الكنائس الشقيقة والحكومة. في هذا اليوم المقدس نقدم المجد والإكرام إلى الله الآب ضابط الكل، والابن الذي أعاننا في اجتماعاتنا، والروح القدس الذي هدانا في اختيارنا لمن يقود دفة الكنيسة المباركة في بحر هذا العالم صوب ميناء الأبدية المبارك. إن المجمع المقدس لأحبار كنيسة المشرق الآشورية يعبر عن امتنانه الرعوي لكافة مؤمني الكنيسة والكنائس الشقيقة الأخرى لدعمهم في صلواتهم وصيامهم، ونحن نجتمع لاختيار رئيس للرعاة وأب الآباء لكنيستنا المقدسة. كما نتقدم بوافر شكرنا وتقديرنا لحكومة إقليم كردستان لكل الإجراءات والتسهيلات التي قدمت لأعضاء المجمع المقدس. وبهذه المناسبة الروحية المباركة نرفع صلواتنا إلى فادينا ومخلصنا يسوع المسيح، ليجعل من هذا اليوم المقدس مناسبة لإحلال المحبة والسلام في العراق وسوريا ولبنان وسائر بلاد الشرق الأوسط، فيحمي الله بحمايته الجميع. آمين. آمين. Yeah. To our brothers and sisters, the faithfuls of our church in our blessed country, India, and elsewhere, to those who, non-Assyrian speaking faithful. The Holy Synod of the Assyrian Church of the East met in Ainkawa, Erbil, Iraq, from the 6th to the 8th of September 2021. This extraordinary session of the Synod was called by His Holiness Mar Giyorgis III Sliwa, who offered his formal demission from the Patriarchal See and office on Monday, September 6, 2021. The Holy Synod receives the Patriarch's demission and thanked him for his service to the Church since he assumed this sublime office in September of 2015. As the Patriarchal See was formally declared vacant, the metropolitans and bishops were bound by their synodical canonical obligations to elect a new Catholicos Patriarch to lead the Church. Thus, on Wednesday, September 8, 2021, the electoral session of the Synod began. After the celebration of the Holy and Divine Liturgy, Holy Qurbana, the prelates met and cast their secret ballots for the new Patriarch. Consequently, the Synod of Bishops of the Assyrian Church of the East elected as the 122nd Catholicos Patriarch of the Assyrian Church of the East to the Holy Apostolic See of Seleucia-Ctesiphon, His Grace Mar Awa Royal, Bishop of California and Secretary of the Holy Synod. The rites of consecration and enthronement will take place on Sunday, September 13th, 2021, the Feast of the Holy Cross, at the Patriarchal Cathedral of Saint John the Baptist in Ainkawa. Your prayers for the Patriarch elected are requested as he begins his administration to lead the Assyrian Church of the East. ܐܕܝܘܡ ܒܫܦܩܬ ܕܐܠܗܐ ܝܗܘܐ ܟܠܢ ܐܚܘܢܘ̈ܬܐ ܥܠܢ̈ܐ ܚܫܠܢ ܬܦܩܠܢ ܒܩܕܝܫܘܬܐ ܡܪܝ ܓܝܘܪܓܝܣ، ܘܗܘ ܝܗܘܐ ܗܘ ܦܪܨܘܦܐ ܩܕܡܝܐ ܓܘ ܟܠܗ ܥܕܬܐ ܕܡܕܢܚܐ ܕܒܝܕܥܝܐ ܝܗܘܐ، ܦܝܫܠܗ ܡܘܕܥܝܐ ܒܕܐܗܐ ܓܘܒܝܐ ܕܐܕܝܘܡ، ܡܘܩܪܒ ܠܗ ܚܕܘܬܗ ܘܡܘܩܪܒ ܠܗ ܨܠܘܬܗ ܘܒܘܪܟܬܗ ܘܩܘܒܠܛܝܒܘܬܗ ܩܐ ܥܠܢ̈ܐ ܘܩܐ ܐܚܘܢܐ، ܚܣܝܘܬܐ ܡܪܝ ܐܘܐ. ܐܦ ܙܐ ܡܢܬܝܬܐ ܕܡܪܝܐ ܒܝܘܡܐ ܕܚܕܒܫܒܐ، ܒܝܘܡܐ ܕܬܪܘܫܒܐ، ܗܝ ܥܕܢܬܐ ܕܦܪܩܚ ܡܢ ܣܝܡܝܕܐ ܟܠܢ ܥܠܢ̈ܐ ܘܦܛܪܝܪܟܐ ܚܕܬܐ ܒܬ ܐܙܠܝ ܘܒܬ ܬܦܩܝ ܚܕܐ ܓܗܐ ܐܚܪܬܐ ܒܩܕܝܫܘܬܐ ܕܡܪܝ ܓܝܘܪܓܝܣ، ܡܩܪܒܝ ܩܘܒܠܛܝܒܘܬܐ ܘܡܚܙܝ ܚܘܒܐ ܘܒܣܝܡܘܬܐ ܩܬܗ ܒܕܗܘ ܝܘܡܐ. ܨܠܝܬܘܢ ܓܒܐ ܕܟܠܢ، ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܝܗܒܠ ܠܘܟܘܢ ܚܝ̈ܐ ܚܕܝ̈ܐ ܘܒܪ̈ܝܟܐ. ܒܛܠܒܢ ܡܢ ܚܣܝܘܬܐ ܡܪܝ ܐܘܐ ܦܩܕܝ ܠܐܟܐ، ܐܢ ܐܝܬܠܗܘܢ ܚܕ ܡܢܕܝ ܒܥܝ ܡܩܪܒܝ ܠܗ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܦܩܕܘܢ ܐܚܘܢܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܝ ܥܠܢ̈ܐ ܚܣܝ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܟܗܢ̈ܐ ܓܒܝ̈ܐ ܘܡܫܡܫܢ̈ܐ ܙܗܝ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ، ܐܚܘܢܘ̈ܬܢ ܘܚܬܘ̈ܬܢ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܥܡܘܟܘܢ. ܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܪܒܬܐ ܠܐܠܗܐ ܒܒܐ ܐܚܝ ܟܠ، ܕܩܡ ܝܗܒܠܢ ܚܟܡܬܐ ܪܘܚܢܝܬܐ ܘܩܡ ܩܪܝ ܠܢ ܐܚܢܢ ܥܠܢ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ، ܩܕ ܓܡܥܚ ܒܚܘܒܐ ܘܗܘܝܘܬܐ ܐܚܝܬܐ ܒܟܢܘܫܝܐ ܕܥܠܢ̈ܐ ܠܡܗܓܘܝܐ ܠܓܘܒܝܐ ܕܩܬܘܠܝܩܐ ܦܛܪܝܪܟܐ ܚܕܬܐ، ܐܝܟ ܢܛܘܪܐ ܕܟܘܪܣܝܐ ܫܠܝܚܝܐ ܕܣܠܝܩ ܘܛܝܣܦܘܢ. ܐܗܐ ܗܘܐ ܠܗ ܟܕ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ، ܒܥܠܬܐ ܕܚܘܠܡܢܐ ܫܠܝܠܗܘܢ ܡܢ ܬܫܡܫܬܐ ܪܘܚܢܝܬܐ ܠܡܕܒܘܪܐ ܠܥܕܬܐ، ܗܘܐ ܠܗ ܣܢܝܩܘܬܐ ܠܓܒܘܝܐ ܩܬܘܠܝܩܐ ܦܛܪܝܪܟܐ ܚܕܬܐ. ܗܠ ܗܕܐ ܘܡܢ ܩܕܡ ܟܠ ܚܕ ܡܢܕܝ، ܒܨܠܘܝܐ ܝܘܚ ܠܐܠܗܐ ܚܢܢܐ ܕܝܗܒܠ ܚܘܠܡܢܐ ܥܦܝܦܐ ܕܦܓܪܐ ܘܢܦܫܐ ܩܐ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ، ܘܢܛܪ ܠܗ ܒܪ̈ܚܡܗ ܐܒܗܝ̈ܐ. ܐܦ ܙܐ ܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܩܐ ܐܚܘܢܘ̈ܬܝ ܥܠܢ̈ܐ ܚܣܝ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ، ܐܢܝ ܕܒܚܘܒܐ ܐܚܝܐ ܓܘܒܝ ܠܗܘܢ ܐܠܝ ܟܠ ܡܚܝܠܘܬܝ ܘܙܒܘܢܘܬܝ، ܕܗܘܢ ܩܬܘܠܝܩܐ ܦܛܪܝܪܟܐ ܒܡܢܝܢܐ ܕ122، ܠܩܘܝܡܐ ܘܢܛܪܐ ܕܟܘܪܣܝܐ ܫܠܝܚܝܐ ܕܥܕܬܢ ܩܕܝܫܬܐ ܕܣܠܝܩ ܘܩܛܝܣܦܘܢ. ܚܬܝܬܐܝܬ ܝܘܢ ܩܕ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܗܘܝܐ ܝܢܐ ܡܨܠܘܝܐ ܠܐܠܗܐ ܒܒܐ ܕܗܘܝ ܠܗܘܢ ܦܛܪܝܪܟܐ ܚܕܬܐ، ܗܘ ܕܡܨܐ ܒܥܘܕܪܢܐ ܕܐܠܗܐ ܠܡܗܕܘܝܐ ܠܥܕܬܐ ܠܡܝܢܐ ܕܫܝܢܐ ܘܫܠܡܐ. ܒܘܬ ܗܕܐ ܠܙܡ ܝܠܗ ܕܡܩܪܒܢ ܩܘܒܠܛܝܒܘܬܐ ܩܐ ܟܠܗ، ܒܘܬ ܚܛܪ ܕܚܘܒܝܗܝ ܘܛܢܢܝܗܝ ܩܐ ܥܕܬܝܗܝ ܩܕܝܫܬܐ ܘܐܘܡܬܝܗܝ ܐܬܘܪܝܬܐ. ܚܘܬܡܐ ܒܡܚܝܠܘܬܝ ܒܛܠܒܐ ܝܘܢ ܡܢ ܟܠܘܟܘܢ ܒܢܝ̈ ܥܕܬܐ ܩܕܝܫܬܐ، ܕܡܨܠܝܬܘܢ ܒܘܬ ܡܚܝܠܘܬܝ ܕܪܫܐ ܕܥܕܬܐ ܩܕܝܫܬܐ، ܐܝܢܝ ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܡܩܘܝ ܠܝ ܠܡܟܡܘܠܐ ܠܐܗܐ ܡܫܬܐܠܢܘܬܐ ܩܕܝܫܬܐ ܕܦܝܫܠܗ ܣܘܦܝܬܐ ܐܠܝ، ܘܠܡܗܕܘܝܐ ܒܡܗܕܝܢܘܬܐ ܪܘܚܢܝܬܐ ܠܥܕܬܢ ܩܕܝܫܬܐ. ܥܡ ܩܘܒܠܛܝܒܘܬܐ ܦܪܝܫܬܐ ܘܕܐܝܩܪܐ ܩܐ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܕܩܘܒܠ ܠܗ ܩܐ ܥܠܢ̈ܐ ܕܥܕܬܢ ܩܕܝܫܬܐ ܓܘ ܕܐܗܐ ܟܢܘܫܝܐ، ܘܡܢ ܛܘܒܬܢܘܬܗ ܡܪܝ ܡܝܪܝܣ ܡܝܛܪܘܦܘܠܝܛܐ ܕܗܘܐ ܠܗ ܪܫܐ ܕܟܢܘܫܝܐ ܕܥܠܢ̈ܐ ܕܓܘܒܝܐ، ܘܗܪ ܗܕܟ ܙܐ ܩܐ ܐܚܘܢܢ ܚܣܝܘܬܗ ܡܪܝ ܐܒܪܣ ܕܡܪܝܙܝܬ̈ܐ ܪܒܐ ܫܦܝܪ̈ܐ ܘܥܕܬܢܝ̈ܐ ܡܘܪܝܙܐ ܠܗ ܩܐ ܓܡܥܬܐ ܕܥܠܢ̈ܐ ܠܐܟܐ. ܡܪܝܐ ܒܪܟ ܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܨܠܘܬܘܟܘܢ. ܗܘܝܬܘܢ ܒܣܝܡ̈ܐ. سوپاسی هەموو لایەک دەکەین. دەبی تەماشای ئێرە بکەم. KTV، تەلەڤیزیۆنی زاگرۆس، پرەس خزوە عشتار، پرەس خزوە سورۆیە TV، پرەس خزوە عێراقیە، پرەس خزوە ڕووداو، ڕووداو TV، و پرەس خزوە نوهەدرا لایڤ، و کل ئەنی ܕܝܘ ܒܓܪܫܐ. ܗܘܝܬܘܢ ܒܣܝܡ̈ܐ ܪܒܐ. زۆر زۆر سوپاسی بەشداریبوونتان دەکەین. شكرا جزيلا لمشاركتكم إيانا في هذا الحدث التاريخي لكنيسة المشرق الآشورية. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ، الرب يبارك الجميع. ܐܠܗܐ ܗܘܐ ܡܢܘܟܘܢ. ܒܣܝܡ̈ܐ ܪܒܐ.